ସମସ୍ତ ଚାଷୀ ଭାଇମାନକୁ ଜୁହାର। ଦର୍ଶକ ବନ୍ଧୁ, ଆପଣମାନେ ଜାଣିଛନ୍ ଯେ ଗଲା ବର୍ଷ ଭଳିଆ ଇ ବର୍ଷ ବି ଯେନ୍ଟାକି ଟୋକନ୍ ଲଗାବାର ବା ଚାଷୀ ପଞ୍ଜୀକରଣ ଆରମ୍ଭ ହେଇସାରଲାନେ। ଦର୍ଶକ ବନ୍ଧୁ, ଆମେ କଥା ହେମା ବେଲେ ଆପଣମାନେ ଗଲା ବର୍ଷ ଭଳିଆ ଇ ବର୍ଷ ଯେନ୍ଟାକି ଅଗଷ୍ଟ 6 ତାରିଖ ଦିନ ଯେନ୍ଟାକି ଟୋକନ୍ ଲଗାବାରଟା ଆରମ୍ଭ ହେଇସାରିଛେ। ଦର୍ଶକ ବନ୍ଧୁ, ଆପଣମାନେ ବି ଯଦି ମଣ୍ଡିରେ ଧାନ ବିକବାର୍ ଲାଗି ଚାହୁଁଛନ୍ ଓ ଆମର ଭିଡ଼ିଓକେ ପ୍ରଥମରୁ ଶେଷ ପର୍ଯ୍ୟନ୍ତ ଦେଖୁନ୍, ଆପଣମାନେ ଯେନ୍ଟାକି ଟୋକନ୍ କେନ୍ତାରେ ଲଗାବେ, ଆପଣମାନକେ କାଗଜ ପତ୍ର କେନ୍ତା ଦରକାର ପଡୁଛେ ଓ ଦର୍ଶକ ବନ୍ଧୁ, କେନ୍ ତରିକାରେ ଆପଣମାନେ ଲଗାଲେ ଟୋକନ୍ଟା ଆପଣଙ୍କଟା ଅଧିକ ମାତ୍ରାରେ ଟୋକନ୍ ଆସବା, ସବୁ କିଛି ଦର୍ଶକ ବନ୍ଧୁ ଆମର ଏଇ ଭିଡ଼ିଓ ମାଧ୍ୟମରେ ଜାଣିପାରବେ। ଦର୍ଶକ ବନ୍ଧୁ, ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନକେ ଗୁଟେ ଅନୁରୋଧ ଯେ ଆପଣମାନେ ଯଦି ଆମର ଚ୍ୟାନେଲ୍କେ ନୂଆ କରି ଆଇଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାଟା ନାଇଁ ଭୁଲବେ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ପହଲା କଥା ହେମା, ଗଲା ବର୍ଷର ଭଳିଆ ଇ ବର୍ଷ ବି ଯେନ୍ଟାକି ଟୋକନ୍ ଆରମ୍ଭ ହେଇ ସାରଲାନେ ଓ ଦର୍ଶକ ବନ୍ଧୁ, ଅଗଷ୍ଟ 6 ତାରିଖ ଦିନ ଯେନ୍ଟାକି ଆରମ୍ଭ ହେଇଛେ, ଅଗଷ୍ଟ 6 ତାରିଖରୁ ଆପଣମାନେ ଆରମ୍ଭ କରି କରି ଶେଷ ତାରିଖ ହଉଛେ ଦର୍ଶକ ବନ୍ଧୁ 31 ଅଗଷ୍ଟ 2026। ଦର୍ଶକ ବନ୍ଧୁ, ଅଗଷ୍ଟ 6 ତାରିଖରୁ ଆପଣମାନେ ଟୋକନ୍ ଲଗେଇ ପାରବେ ଓ 31 ଅଗଷ୍ଟ ତାରିଖ ଦିନ ଯେନ୍ଟାକି ଲାଷ୍ଟ ଅଛେ। ଦର୍ଶକ ବନ୍ଧୁ, ଆପଣମାନେ କିଛି ହେଲୁଆ ବି ନି ହଉନ୍, ଯଦି ଅତି ଶୀଘ୍ର ଆପଣମାନେ ଟୋକନ୍ ଲଗାବାକେ ପଛେ ନି ପଡ଼ୁନ୍, ଅତି ଶୀଘ୍ର ଆପଣମାନେ ଯାଇକରି ଟୋକନ୍ ଲଗେଇ ନେବେ। ଦର୍ଶକ ବନ୍ଧୁ, ଟୋକନ୍ ଦେଖୁନ୍, ଆପଣମାନେ ଯଦି ଭାଗ ଚାଷୀ ହିସାବେ ଯଦି ଲଗାବାକେ ଚାହୁଁଛନ୍ ବା ନିଜର ଜମିରେ ଯଦି ଲଗାବାକେ ଚାହୁଁଛନ୍ ବେଲେ ଦର୍ଶକ ବନ୍ଧୁ, ଆପଣମାନକେ ଯେନ୍ଟାକି କେନ୍ କାଗଜ ପତ୍ର ଦରକାର ପଡୁଛେ, ସବୁ କିଛି ଆମର ଭିଡ଼ିଓ ମାଧ୍ୟମରେ ଜାଣିପାରବେ। ପହଲା କଥା ହେମା ବେଲେ ଦର୍ଶକ ବନ୍ଧୁ, ଆପଣମାନେ ଆପଣଙ୍କର ଯେନ୍ ଜମି ଚାଷ କରୁଛନ୍, ସେ ଜମିର ଆପଣମାନେ ଇ ପାଉତି କାଟିଦେବେ ବା ମାଲଗୁଜାରୀ ରସିଦ କାଟି ନେବେ RI office ଯାଇକରି। RI office ଯାଇକରି ଆପଣମାନେ ଇ ପାଉତି ବା ମାଲଗୁଜାରୀ ରସିଦ କାଟି ସାରଲା ପରେ ଆପଣଙ୍କର CSC ସେଣ୍ଟରକେ ଯାଇକରି ଆପଣମାନେ ଆପଣଙ୍କର ଜମି ପଟ୍ଟାର ROR ପଟ୍ଟା କାଢ଼ି ନେବେ ଓ ROR କାଢ଼ି ସାରଲା ପରେ ଆପଣଙ୍କର ଆଧାର ଲିଙ୍କ୍, ଆଧାରକେ ଆପଣମାନେ ଜେରକ୍ସ କରିଦେବେ। ଦର୍ଶକ ବନ୍ଧୁ, ଇମ୍ପୋର୍ଟାଣ୍ଟ କଥା ହଉଛେ ଆପଣମାନଙ୍କର ଆଧାରରେ ମୋବାଇଲ ନମ୍ବର ଲିଙ୍କ୍ ଥିବା ଜରୁରୀ ଦର୍ଶକ ବନ୍ଧୁ, ଆଉ ଆପଣଙ୍କର ଆକାଉଣ୍ଟରେ DBT link ଥିବା ଜରୁରୀ ଦର୍ଶକ ବନ୍ଧୁ। କାଁଥି ଲାଗି ବହୁତ ଚାଷୀମାନେ ହଇରାଣ ହେଇଯାଏସନ୍, ଧାନ ମଣ୍ଡିରେ ବିକିଥିବେ ଓ ପଇସା ବି ନି ପଡ଼େ ଓ ବହୁତ ଚାଷୀମାନଙ୍କରଟା ଲେଟ୍ ହେଇଯାଏସି। ଧାନ ବିକ୍ରି କରି କରି ମିନିମମ୍ 10ରୁ 15 ଦିନ ପର୍ଯ୍ୟନ୍ତ ବି ଗୁଟେ ଗୁଟେ ଚାଷୀଟା ଯେନ୍ଟାକି ପଇସା ବି ନାଇଁ ପାଇପାରନ୍, ବହୁତ ହଇରାଣରେ ପଡ଼ିଯାଏସନ୍। ସେଥିର୍ଲାଗି ମୁଇଁ ଆପଣମାନକେ ଅନୁରୋଧ କରୁଛେଁ ଦର୍ଶକ ବନ୍ଧୁ, ଆପଣମାନେ ଟୋକନ୍ ନାଇଁ ଲଗାବାର ଆଗରୁ ଆପଣମାନେ ଅତି ଶୀଘ୍ର ରେଡ଼ି ହେଇଯାଉନ୍ ଓ ଆପଣଙ୍କରଟା ଆକାଉଣ୍ଟରେ DBT link କରିଦଉନ୍। DBT link ବୋଇଲେ ଆପଣମାନେ ଆପଣଙ୍କର DBT link ବୋଇଲେ ଯେନ୍ଟାକି ଆପଣଙ୍କର ଆକାଉଣ୍ଟରେ ଆଧାର ସହିତ ଯୋଡ଼ି ଦେବେ ବୋଇଲେ ଆପଣଙ୍କରଟା ଦର୍ଶକ ବନ୍ଧୁ DBT link ହେଇଯିବା ଓ ଆପଣଙ୍କର ଆମେ ସେଣ୍ଟ୍ରାଲ ଗଭର୍ନମେଣ୍ଟ ବା ଆମର ସରକାର ଯେନ୍ଟାକି ଦର୍ଶକ ବନ୍ଧୁ DBT link ବା ଆପଣଙ୍କର ଆଧାରରେ ଯେନ୍ ଆକାଉଣ୍ଟ ଲିଙ୍କ୍ ଅଛେ, ସେ ଆକାଉଣ୍ଟରେ ଏଖା ଯେନ୍ ଦର୍ଶକ ବନ୍ଧୁ ପଇସା ପଡ଼ବା ଓ ଆଧାର DBT link ସହିତ ଏଖା ଯେନ୍ଟାକି ପଇସା ପକାଯାଉଛେ ଓ ଆପଣମାନେ ଦର୍ଶକ ବନ୍ଧୁ ଅତି ଶୀଘ୍ର DBT link କରିନେବେ। କାଏଁଥିର୍ ଲାଗି କି DBT link କରିଦେବେ ବୋଇଲେ ଦର୍ଶକ ବନ୍ଧୁ ଆପଣଙ୍କରଟା DBT ମାଧ୍ୟମରେ ବା ଆଧାର ମାଧ୍ୟମରେ ଆପଣଙ୍କର ଆକାଉଣ୍ଟକେ ପଇସା ଯେନ୍ଟାକି 24 ଘଣ୍ଟା ବା 72 ଘଣ୍ଟା ଭିତରେ ପଇସା ପାଇଯିବା। କାଏଁଥିର୍ ଲାଗି ଦର୍ଶକ ବନ୍ଧୁ, ବହୁତ ଚାଷୀମାନେ ଯେନ୍ଟାକି ହଇରାଣ ହେଇଯାଉଛନ୍, ପଇସା ବି ନି ପାଇବାର୍। ଆଉ ଗୋଟେ କଥା ମନେ ରଖିବେ ଦର୍ଶକ ବନ୍ଧୁ, ଆପଣଙ୍କର ଆଧାରରେ ମୋବାଇଲ ନମ୍ବର ଲିଙ୍କ୍ ଥିବା ଜରୁରୀ। କାଏଁଥିର୍ ଲାଗି ଆପଣମାନେ ଯଦି ଟୋକନ୍ ଲଗାଉଛନ୍ ବୋଇଲେ ଆପଣଙ୍କରଟା SMS ନି ଆସବାର୍। ବହୁତ ଚାଷୀମାନେ ହଇରାଣରେ ପଡ଼ିଯାଉଛନ୍, ମେସେଜ୍ ନି ଆସବାର୍, କେତେ କୁଇଣ୍ଟାଲ ଟୋକନ୍ ଆସିଛେ, କେତେ ଆସବା, କାଣା ବୋଲିକରି ଯେନ୍ଟାକି ଚାଷୀମାନେ ଜାଣି ନି ପାରବାର୍ ଓ ମଣ୍ଡିରେ ବି ଟୋକନ୍ ଧାନ ବିକଲା ବେଲକେ ବି ବହୁତ ହଇରାଣରେ ପଡ଼ିଯାଉଛନ୍। ନାଇଁ ହେଲେ ତ ସୋସାଇଟିକେ ବା ଗୋଲାକେ ବା ଆପଣଙ୍କର ପ୍ୟାକ୍ସକେ ଯାଇକରି ଆପଣମାନେ ଯେନ୍ଟାକି ପଚରି କରି ବି ଜାଣିପାରବେ ଦର୍ଶକ ବନ୍ଧୁ। ସେଥିର୍ଲାଗି ଆପଣମାନେ ଧ୍ୟାନ ରଖୁନ୍, ଆପଣଙ୍କର ଆଧାରରେ ମୋବାଇଲ ନମ୍ବର ଲିଙ୍କ୍ କରିଦେବେ ଜରୁରୀ ଓ ଆପଣମାନେ ଯେନ୍ ମୋବାଇଲ ଚାଲୁଥିବା ସେ ମୋବାଇଲ ନମ୍ବର ଦେବେ। ସେ ମୋବାଇଲ ନମ୍ବର ଯଦି ଦେବେ ଦର୍ଶକ ବନ୍ଧୁ, ଆପଣଙ୍କ ପାଖେ OTP ଯେନ୍ଟାକି ଆସିପାରବା। ଦର୍ଶକ ବନ୍ଧୁ, ଆଉ ଗୋଟେ କଥା ମନେ ରଖୁନ୍, ଯଦି ଆପଣମାନେ ଜମି ଲଗାଲା ସମୟରେ ଯଦି ଆପଣଙ୍କର ଟୋକନ୍ ଅଧିକ ମାତ୍ରାରେ ଆସବା ବୋଲିକି ଯଦି ଆପଣମାନେ ଭାବୁଛନ୍ ବୋଇଲେ କାଣା କରବେ? ଦର୍ଶକ ବନ୍ଧୁ, ଆପଣମାନେ ଯଦି ଆପଣଙ୍କର ଜମିରେ ଆପଣଙ୍କରଟା କେନାଲ ଏରିଆ ବା ଏଲି ପଏଣ୍ଟ ଏରିଆ ବା ଲିଫ୍ଟ ସିଷ୍ଟମ୍ ଅଛେ ବୋଇଲେ କାଣା କରବେ? ଆପଣମାନେ ଯେନ୍ ଲିଫ୍ଟ ସିଷ୍ଟମ୍ର ଯେନ୍ ରସିଦଟା ମିଲୁଛେ ଦର୍ଶକ ବନ୍ଧୁ, ସେ ରସିଦକେ ଆପଣମାନେ ଜେରକ୍ସ କରି କରି ଆପଣ ଟୋକନ୍ ଲଗାବା ସମୟରେ ଆପଣମାନେ ଦେଇପାରବେ। ଆଉ ଗୋଟେ କଥା ମନେ ରଖିବେ ଦର୍ଶକ ବନ୍ଧୁ, ଯଦି ଆପଣମାନେ ଯେତେବେଳେ ଟୋକନ୍ ଲଗାଉଛନ୍ ବା ଆପଣଙ୍କର ଜମି ଲେଖୁଛନ୍, ଲେଖଲା ଟାଇମ୍ରେ ଆପଣମାନେ କେନ୍ ଜାଗା ଲଗାଉଛନ୍, ଖାଲ ଜାଗା ବା ବାହାଲ ଜାଗା ବା ଆପଣଙ୍କରଟା ମାଲ ଜାଗା ବା ବେର୍ନା ଜାଗା ବା ଆଁଟ ଜାଗା, ଏଇ ହିସାବେ ଦର୍ଶକ ବନ୍ଧୁ ଆପଣମାନେ ଯେତେ ନମ୍ବର ପ୍ଲଟ୍ ଲେଖୁଛନ୍, ସେ ପ୍ଲଟ୍ ନମ୍ବର ଲେଖି ଦେଇକରି ଆପଣମାନେ ସେ ହିସାବେ ଲେଖିଦେବେ। ଦର୍ଶକ ବନ୍ଧୁ, ଆପଣଙ୍କରଟା ସବୁଠାରୁ ଅଧିକ ମାତ୍ରାରେ ଯେନ୍ଟାକି ଟୋକନ୍ ଆସବା ଦର୍ଶକ ବନ୍ଧୁ। ଆଉ ଆମର ଭିଡ଼ିଓ ଆପଣମାନେ କେନ୍ତା ଲାଗଲା, ଜରୁର କମେଣ୍ଟ ମାଧ୍ୟମରେ ଜଣାବେ।